ຜົມຊື່ວ່າ ອັກຄະຣະເດດ ຍອດຈຳປາ ນາມສະກຸນຍອດຈຳປາ ມາຈາກແຂວງຈຳປາສັກ. ບັນພະບຸລຸດຂ້ອຍອົບພະຍົບໜີຈາກຈຳປາສັກໄປຢູ່ອຸບົນ ແລ້ວກໍເລີຍຂ້າມຖິ່ນໄປຢູ່ສະກົນນະຄອນ. ສາຍເລືອດດຽວກັນ. ເນາະ ທຸກຄົນ ບ່າວພູມກໍຊິມາສະແດງຄວາມຄິດເຫັນໜ້ອຍໜຶ່ງເນາະ ຢ່າງບ່າວກ້ອງຫ້ວຍໄລ່ລາວວ່າ ຢ່າງໄທລາວແມ່ນສາຍເລືອດດຽວກັນເນາະ ທຸກຄົນເນາະ. ຢ່າງບ່າວພູມກໍຄິດວ່າແມ່ນແທ້ແບບນັ້ນ ເພາະວ່າບ່າວພູມກໍເປັນຄົນລາວເນາະ ບ່າວພູມຂ້າມມາໄທ ມາເຮັດງານຢູ່ໃນໄທ ແທບຊິບໍ່ປັບໂຕອີ່ຫຍັງເລີຍເນາະ ທຸກຄົນເນາະ. ຢ່າງພາສາ ກໍສ່ວນມາກເວົ້າແຕ່ລາວ ເພາະວ່າເຮັດງານກໍມີແຕ່ກັບຄົນອີສານເນາະ ເວົ້າແຕ່ລາວເຂົ້າໃຈ ອາຫານການກິນແບບດຽວກັນເລີຍ ບໍ່ຕ້ອງປັບໂຕອີ່ຫຍັງຍາກເນາະ ທຸກຄົນເນາະ. ແບບແຄ່ແບບຄົນລະປະເທດຊື່ໆ ເຂົາໜ້າຈະແຍກ ເພາະວ່າມັນຄືກັນໝົດ ວັດທະນະທຳ ພາສາ ອາຫານການກິນນີ້ເປະເລີຍ ບໍ່ຕ້ອງໄປປັບປຸງອີ່ຫຍັງຍາກເນາະ ທຸກຄົນເນາະ.